Essa, olha. ออกมาเลยเนาะเด้ละออกบ่ยาอยู่บ่เด้อะไรโอ้เข้ามาเลยเนาะกูจะบ่าน่ะป่าวคั่วตินาเลยเว้ยกูฟงเป็ดตัวได้นี้เด้ยาอยู่บ่กูตะขั่นอูโอเคบ่ามิงลาบ่ากูยิ ကျွန်တော်လောင်းခြင်းမလုပ်ပြန်တော့ကျွန်တော်မှာလောင်းကြီးပါသူ့မှာလောင်းရမယ်နော်လောင်းရင်တော့ပြဲပြီးလို့ရပါတယ်ပြန်မှာတွဲပြီးပါနော်အော်ကိုကြီးမင်္ဂလာပါကိုကိုဘယ်ကကျွန်တော်မှအမြင်ကစားနေတဲ့ကိုလာမလို့ကျွန်တော်ကိုဖေးဘောက်ကိုမသိလို့ပါနော်ဟေးဘယ်ကဘာမင်္ဂလာပါကိုလက်အောပါလက်အောပါပဲဗျမဟုတ်ဘူးလေလက်အောပါ ละออบ่ละออบ่โอเคละออบ่โอเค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 โอ
ကဲမတော့မဒူ1 off ဖြစ်သွားပြီเนาะကိုမြတ်ကြီးရဲ့စားပွဲကတော့အလုံးစားပေါက်ပြီဗျ1 off မဒူပါဒီဝါပြန်ပြီကိုတောက်ကြဝိုးဝေးပါလေကเนาะโอเคပါအခုဒီဘိုင်ဘာဘုံနဲ့ကိုလာမသူเนาะအခုဒီဘိုင်ဘာဘုံနဲ့ကိုလာမသူအမ4 300 140ဟာလာကို1 off ပါကိုနဲ့ညီလာ Facebook friend မဖြစ်တော့ကျွန်တော်မသိဖြစ်နေပြန်တော့ကိုโอเค1 off ပါကောင်းပါတော့ပတ်တင်ဘာလို့ပြောနေတာလဲကိုချင်းရှင်းပြောလဲဒီပဲโอเคပါယာယူပါဘယ်လိုလုပုံနေလဲအကူတက်ခံရင်ကျွန်တော်ဘိုင်ဘာမှာတော့ပို့ထားစီရနော်ကိုဟိုး1 off ပါ off ပါဘာမှမဘူးစမ်းနံပါတ်ရောက်ဟုတ်ရှင်းတယ်ဗျ1 off 18ပါတယ်ဗျာနော်ဟေးပြန်ရအောင်တောင်းမယ်ဘာလို့တော့ဘာလို့လဲဘာဘောဘောဘောထိုင်းကလေးညီရဲ့ဩအဲအဲ့တော့ကိုဘိုင်ဘာမှာဟိုဖြစ်မှရမယ်ကိုနော်ဖရိုက်ဒေးစားပစ်ပါနော်ဩတီဗီကိုတောင်းကကိုလာမယ်ဟဟလာကိုကောင်းပါနော်1 off ပါ1 off ပါရာယူတော့ဟေးညူလာဘုံမှန်အပြာပါအောင်းပါတယ်တဲမလေးတို့တော့ကဲ1 off ပါနော်ဘွဲတွေကြည့်ရမယ်ဆိုတော့ကျွန်တော်တိုင်းကားတွေကြည့်မှလာမရမှာပါနော်ဘုံကားမယ်လှမ်းမယ်ပြုတ်ရမယ်တော့ဒီဝါပြီ1 off ပါ1 off ပါဟာဟုတ်ကဲ့ပါကိုကြီးနော်မင်္ဂလာပါဗျအဲ့မကျွန်တော်ကိုကြီးဘိုင်ဘာမှာပွဲပို့တာတည်တယ်ကိုကြီးရာယူပါနေယူမရလာတဲ့ဘိုင်ဘာလာခဲ့ပါနော်ကိုကြီး983 98တက်စုံညာကိုပါနော်ကျွန်တော်ဘိုင်ဘာတော့
ကောင်းပါတယ်လဲပွားပဲပုတ်ထားခဲ့ရတော့เนาะဟုတ်ပါဘူးမဒီ1 off ပါပဲเฮ้ยไปดิซาเป็ดป่ะเนาะเฮ้ยโอ้โหเอ๊ะเอามาเนาะชอบป่ะก็แล้วเราตัวตบาไอ้เนี่ยเฮียกูเจอแกงนี้เนี่ยเวลาเนี่ยพอแล้วก็ต้องคุยกันน่ะตุ้ยอ่ะเลยเนาะก้าวมาเลยเนาะกันดานี่ก็ขอโทษดิฮะอ้อมาเว้ยโอเคป่ะเนาะอกูลูกไปกองนี่ไม่ตุ้ยอ่ะจ่ายอีกมามาเลยป่ะเนาะ1 off 1 off ไอ้เป็ดเตลายป่ะสาวกันปวยมาတော့เบลานีโออุซาไปပြီးတော့ซ้าเนี่ยเอาตุ้ยอ่ะป่ะเนาะเฮ้ยไฟไนปวยมากูจิ้มมอมาซูโลทีเนี่ยซะ1 off 1 off ဟုတ်ပါရဲ့เนาะပိုင်နေရှောက်ပေးပါဗျာ။ရာယူပါရှိပါလေ။ဟေးဒီထဲမှာချင်းမွေးရေနည်းနည်းကက်ကက်စိတ်လေးပြန်လွှင့်တယ်။အော်ကောင်းပါရဲ့เนาะဗလာတင်။ဟုတ်ကဲ့ပါ။ဒီသိမင်္ဂလာပါ။ရာယူပါ။ဟေးဘယ်ရ။ဒီသိရော။ဘာပဲချိန်ပါနော်1 off မတူပဲဗျာနော်တို့ပါးစားကဖြစ်လာတဲ့ညီပွဲရရောကြမယ်ဗျအဲကျွန်တော်တို့ချင်းမခတ်တော့ဘူးလားဆိုတော့ဒီရက်ပိုင်းပွဲလေးတွေတော့ကျွန်တော်တို့ AIW တိုင်းမကအခုတည်နေပဲနော်ဒါပေမဲ့ကျွန်တော်ပွဲရတော့မတည်သေးပါဘူးဗျအဲကျွန်တော်တို့ချင်းဝမ်းသာချင်းနေနော်အဖိုင်နိုင်ပွဲတွေကြီးကျင်တဲ့ဝမ်းသာချင်းညီမများတော့ပွဲဖြစ်ရင်တော့ပုတ်တင်ပြပါမယ်ပြန်စပါမယ်နော်ကျွန်တော် AIW တိုင်းမှာไอ้6ปีเนี่ยอภัยไนท์3รอบยีปวยนี่ผิดพูดတော့ม้าหนีไปเนาะโอเคป่ะเนาะยาอีบอเราเนี่ยหนีก้านน่ะเนาะเอ๊ะเจ๊ม่าเนี่ยเนี่ยก้านน่ะไลท์ดิอีนโนเปลี่ยนลึ่มมั้ยเราชิ้นนี่เปลี่ยนขัดเลยซ้ามั้ยกันเนาะก้านมาเนาะป่าวบีโอเตก้านมาเลยกันเนาะอะมาก็รอ2-1สุดแล้วอันนี้เรายัดชิดตัวมาบี2-1มาအရင်လုံးမဟုတ်တော့ဘူးလေရှင်ဝင်းကောင်းနေတော့တော့မှာအမင်္ဂလာပါကိုကြီးအဲအဲ့လိုလည်းမဟုတ်ပါဘူးဗျဒါလည်းတို့တို့ခုံးမလဲကစားတော့မှလေးပေါ့နော်သူဒီ30ကောင်မှရန်ကုန်မှာဖြစ်တော့မှာကျွန်တော်တို့နယ်မြို့ဒီစင်းနယ်ရွာဘက်ဒီစင်းပြီးတော့ကျွန်တော်တို့ပွဲဒီစပွဲဒီကေပွဲဒီနော်အဖိုင်နိုင်ပွဲပါစားခံပွဲကစားမယ်ဆိုရင်တော့ရှင်ပွဲတွေရောကောင်းကောင်းဖြစ်လာနိုင်ပါသေးတယ်ဗျာနော်ยาอยู่บ่เฮ้ยโอ้3-1ผิดตัวไปแล้วเนาะ3-1ครับเนี่ยเนี่ยโอชินเราไปไม่จ่อกระเดะด้วยเราเฟรดดี้โอเตจุนซอรอတော့3แมตช์สุดแล้วนี่เรายัดชิตัวไปแล้วเนาะเบกวินมาเลยสุดแล้วกูเราไลท์เนี่ยแล้วก็ตอนนั้นกูกวินมาวะတော့ဝင်ဘလို့လာမလဲဆိုရင်တော့ကို3တို့စစ်တောင်းလမ်းနေပြီးတော့ဘိုးစုံဘက်လမ်းတက်တက်လာခဲ့ပါတော့เนาะဟောမာတာ1 3ပါအားပေးတဲ့ဝန်သားချင်းညီကိုမျိုးကျွန်တော်လိုက်ရန်ချင်လေးနဲ့ကူညီပေးတဲ့ပေးတဲ့ရောက်ရှင်ကျေးဇူးတင်ပါတယ်ဗျာเนาะဟောမာတယ်ဗျာเนาะတို့ကြံကြီးကတော့အကျုပ်စင်ကြီးဗျာကြက်ကကကြက်က3 1မှာလေဒီခွာကြိုက်ရယ်ပတ်စံလည်းကုန်သွားပြီကနော်မကြိုက်ပါနဲ့ကြက်ကကပြီးသွားပြန်ပြီဟိုတင်ကိုအိုးတော့နေကနော်ဟာဟာတို့ကတိုင်မဲ့နေဟိုနေဘူးရာယူပါမချင်းတော့လည်းထုတ်ပြန်ไปมาบ่เนี่ยบ่หน่อยเฮ้ยไปวะวะครับไปอ๋อแซวบ่
5 1 apa mata panjang dan memati mata banyak dia macam ya lima sini dulu kan ya sini dulu kita ini ya lima ya aku ini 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 Hola. Ayam. Ayam. Hey. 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 Fight one more. You know, dream, my man. Not you. You must sound or sounding, Johnson. I'm a punk on it. See me while I'm not. You know, Lady Ma. Near Boo, we are a guy in a lonely one. Well, fight ball. One fight ball. One fight ball. Oh my, long up there. Fight one more. One fight ball. Em mà nào? Chưa chưa nhau mà đi mà lấy luôn đã bù rồi chứ còn là bù rồi. Two fight ball. OK ball. Cúi gì anh đi? Chết rút tiền mà đi mà nó. Thật bị bảo này, quỳ, sorry bà nó cho nó đi mà. À, nè, em bù được đâu mà? Nó chia nó này là đi mà cái gì này số? Nó lấy đi cá mà cả nó chi à cho nó cho lên đây này, chi này luôn bà. Sorry bà nó quỳ. Bố thả đi. Con bài mà nó tú phải bò. Fight two ball. Fight two ball. Hey. Million oh, million a beat to Two fight ball. Cú chơi cái gì nhỉ? Áo ba lô này. Fight two ball. Jay, oh, can you hear the game up on one in the fellow? Hey, fight two. BBME, oh, more two by man, oh, Pauja, since seven minutes, more two by. Oh, corner man, but I didn't start the gun. Oh, fight two bar.
哎呀，过来，哎，我这过来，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 过来。谢谢你，大。过来，过来，过来。来。慢。来，你走。你走。你走。白老幺了。给点啥玩意儿？哦，高没有呢？白爷啥别搞着？白老丁爷，老罗白来五分钟给的，四九包，四九。都是吧？都是吧？是都。都是吧？加油吧！哎！不厉害。这丢吧呗。加油！哎！哦，兄弟，啥比高了？古今年不拉年，古小半夜不拉年，加马了，龙宝多给一遍侬。那个了，三边猪皮多一遍。加油！哎！三边猪吧。哦。哎，猪皮多一遍侬，他包多一遍没？古到家哎，啥比的呀了？把小朋友多多一遍侬。给你瞄到嘞，不到家吧？你把那个给你瞄到中奖吗？皮包。哦，哎，小朋友出来了喏。比别米就少。哦。比别米，哦，米比别出来了喏。就说了，就说，就说那西子龙，米比对嘛，王大你了没呢？王大你了，怎么样？慢慢搞着，明天来点五百。哎，猪宝。加油吧！哎。好。猪，哎，鸭子吧，哎，哎，猪吧，鸭子吧，哎，给，然后我到家哎，三百个了，那龙吃饱多少米呢？哎，猪皮多一个。你这不会比比拉多，没比得有，那你这不会就那种，你这弄吧，可啥嘛不？你这东南文件弄吧，啥嘛？那不会的，这不会的，你不会比那这，这不会洗吧？这喏，就那拍小屁股，啥别会呢？啊，拍那不会洗吧？那你不会比那烂嘛不？加油吧！哎，搞那个喏，啥别的？我这米比米过来这。好好哦高马这边喏对把他的青龙固定固定呗送到他这边那个了点猪皮多一遍喏点猪吧高马喏快接这样吧
ဒူးပြန်ပါယာယူပါဒီခဏเฮ้โอ้ก้าวมาเหรอกูไรแกเนี่ยเราไปไม่เจออยู่อ่ะเนาะ3จํา3จํามั้งเฮ้จํา3 3น้อรอกว่าห่านี่มั้งเนาะ7แม้3แม้ขึ้นนี่แหละเปียยาอยู่ก็เฮ้โอ้ก้าวมาเลยมั้งเนาะไปดิ3ป่ะไปชอบไปอยู่เนาะคุยยินโทรอ่ะตะเกก้าวหมดเลยนะสู้เอามั้ยเนาะยาอยู่ก็เฮ้เฮ้คลีนี่สู้มาတွဲ3ပါတွဲ3ပါမနော်ဖယ်ဒီရဲ့သပ္ပတိရတော့တောက်ချောက်ကိုပေါက်လို့တကယ်ကြီးချင်းကမှာခတ်တာနော်ကောင်းပါလေသပ္ပတိနยาอยู่วะเอ้ยไปงาลูกเซเนชงแล้วก็ตอกดีเนี่ยเปลี่ยนไปแล้วเนาะก็มาเนาะกูเจ๊ตายาไปบัดท้าเลยเปีต้วยวะ3ต้วยวะยาอยู่วะเฮ้ยต้วย3วะต้วย3ได้ป่ะเอ้ย3 12ป่ะได้ป่ะเอ้ยโอ้แกโฟต้วยผิดไปมั้ยเนาะเดี๋ยวก็กันยิงชิงลงชูซ้ายเลยโฟต้วยเอ๊ะมาเลยโต้วยโฟโฟบอต้วยโฟเอ๊ะโอ้จูซอ2ပါဗျမိရမချင်လုံးเนาะကိုမင်းဘွဲ့ကညနေမှဆော့မယ်เนาะဂျိုသားဘွဲ့ရှိပါတယ်ယာယူပါဟေးဘုန်းနဲ့လာခဲ့2 4ยาอยู่วะเฮ้ยโอ้ลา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 น่าไล่ถ่าจุนซ้ออาซ่าတော့โอ้ต้วยบ่โอ้ต้วยเฮ้ยเว้ยปูสกูโซเลทุยเอ้ยตรุเออกางมาตรุหญิมายามเลยเนาะน้องนี่จะรอบีเยบางอ่ะเจอไม่ได้เฮ้ยดิบักก็รอซ่อหลอกไปเนาะไอ้ฟูเดฟลาดี้ดูก็รอไอ้ป่วยดิมาเปลี่ยนซ่อหลอกเลยนี่วาบิจุนซ่อมีบิเมเลยโหเต็มมีเมลั่นเสยขึ้นตัวเลยเปะเนาะเฮ้ยด้วยผู้ว่าด้วยผู้ว่ายาอยู่ว่าเก๋มาก็รอ6ผู้ผิดไปมาเนาะกูเจ๊แกเนี่ยมาเนาะไปไม่จ่อแกเปียนอูจ้ะ6ผู้บ่ายาอยู่ว่าเดี๋ยวพี่เนาะเราไฟไนท์บวยชื่อมาเนาะโอ้ยกว่าอะไรเนี่ย
服务后包。哦。好，好吧。哦，好吧，好吧，这概念了，围多个里边呢？好，好吧。好，好吧。来一个。好吧。米面米就少，都搞定了，没有那样，没完就少去买了。搞嘛呀，喏。你们就那个老三那边估计更牛。喂，好吧。哦，给他妈，把烧干锅子烟了，让俺们里面的，我带着我南阳西都爱批发的了，哎，我今天阿妹你过来了，阿妹请你吧。好了，喂，那你唱几把？把他妈锅子烟了。上阿们里面的，我们来的负责，就说了南阳西段了，就说主力也不会进，派内不会西边去了，哎，我继续阿伯爷往那你们那，就说，那的，阿们那里那边在开门了，阿伯爷往那你们那，阿们继续进嘛的，那里看他项目比我们。